ເປັນຄົນລາວ ທຳໄມໄມ່ພູດພາສາລາວ? ເປັນຄົນລາວ ເປັນຫຍັງຄືໄປເວົ້າພາສາໄທ? ແລ້ວກໍມີແບບພູດວ່າ ຂາຍຊາດ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ ມາພົບພໍ້ກັນຢູ່ທີ່ເກົ່າທີ່ເດີມເດີພີ່ນ້ອງ ຢູ່ທີ່ບ້ານຄືເກົ່າພີ່ນ້ອງເອີຍ ຢູ່ບ້ານລ້ຽງລູກຕາມປົກກະຕິເນາະພີ່ນ້ອງເນາະ. ແຕ່ວ່າມື້ນີ້ພີ່ນ້ອງ ຄົນນ້ອຍໜ້າຈະຄິດຮອດແມ່ຍາຍຫອມເນາະພີ່ນ້ອງເນາະ. ມື້ນີ້ເພິ່ນຊວນສາວຕຸກໄປຫາແມ່ໃຫຍ່ເພິ່ນພີ່ນ້ອງ ເພິ່ນໜ້າຈະຄິດຮອດນັ້ນລະ ເພາະວ່າເພິ່ນເອງກະບໍ່ໄດ້ເຫັນແມ່ໃຫຍ່ເພິ່ນນີ້ກະປະມານ 2-3 ວັນແລ້ວເນາະພີ່ນ້ອງ. ເພິ່ນກໍເລີຍຊວນສາວຕຸກນະໄປຫາແມ່ໃຫຍ່ເນາະພີ່ນ້ອງເນາະ. ສາວຕຸກກໍເລີຍບອກເພິ່ນວ່າ ຖ້າຫາກວ່າເຈົ້າຕື່ນມາແຕ່ນອນແລ້ວ ແມ່ຈະພາເຈົ້າໄປເດີພີ່ນ້ອງ. ເພິ່ນກໍເລີຍຕອບມາວ່າ ໂອເຈເນາະພີ່ນ້ອງເນາະ. ເພິ່ນຄືຊິຄິດຮອດນັ້ນລະພີ່ນ້ອງ. ແຕ່ວ່າຕອນນີ້ສາວຕຸກກໍຍົວະໃຫ້ເພິ່ນນອນໄປເປັນທີ່ຮຽບຮ້ອຍແລ້ວເນາະພີ່ນ້ອງເນາະ. ແລະມາມື້ນີ້ພີ່ນ້ອງ ສາວຕຸກເອງກໍມີເລື່ອງລາວ ເລື່ອງລາວໜຶ່ງທີ່ຈະເອົາມານຳສະເໜີໃຫ້ພໍ່ແມ່ພີ່ນ້ອງຟັງໄປນຳກັນເນາະພີ່ນ້ອງ. ເປັນເລື່ອງລາວຂອງສາວລາວຄົນໜຶ່ງ ສາວລາວຢູທູບເບີຊື່ດັງເນາະພີ່ນ້ອງ ທີ່ເພິ່ນເອງກະໄປອາໄສຢູ່ທີ່ປະເທດໄທ ໄປຮຽນຢູ່ທີ່ປະເທດໄທເນາະພີ່ນ້ອງ. ເພິ່ນກະແບບວ່າໃຊ້ພາສາໄທນະ ສ່ວນມາກໃຊ້ພາສາໄທເປັນຫຼັກເນາະພີ່ນ້ອງ ໃນການດຳລົງຊີວິດໃນປະຈຳວັນຂອງເພິ່ນເນາະພີ່ນ້ອງ. ຈົນມີຄົນລາວຄົນໜຶ່ງເນາະພີ່ນ້ອງ ທີ່ເຫັນເພິ່ນ ທີ່ເຫັນນ້ອງນຸດຊີນະ ເພິ່ນເວົ້າພາສາໄທເນາະພີ່ນ້ອງ ກໍເລີຍຖາມມາວ່າ ເປັນຄົນລາວເປັນຫຍັງຄືເວົ້າພາສາໄທເນາະພີ່ນ້ອງ. ແລ້ວກະຫາວ່ານ້ອງນຸດຊີສາວລາວນະ ເປັນຄົນຂາຍຊາດເນາະພີ່ນ້ອງເນາະ ກະຈະເປັນປະມານນີ້ເນາະພີ່ນ້ອງ. ຄືສາວຕຸກເອງນະ ເປັນຄົນໜຶ່ງທີ່ແບບວ່າຕິດຕາມນ້ອງນຸດຊີມານີ້ກະດົນແລ້ວເນາະພີ່ນ້ອງ. ຄືແບບວ່ານ້ອງເອງເປັນຄົນເກັ່ງ ເປັນຄົນທີ່ມີຄວາມສາມາດເນາະພີ່ນ້ອງ. ນ້ອງເອງກະໄປຮຽນຢູ່ທີ່ປະເທດໄທເນາະພີ່ນ້ອງ ຫາເງິນຢູ່ທີ່ປະເທດໄທນະ ມາສ້າງບ້ານໃຫ້ພໍ່ໃຫ້ແມ່ຢູ່ທີ່ປະເທດລາວເນາະພີ່ນ້ອງ. ເຊິ່ງບ້ານທີ່ເພິ່ນສ້າງກະຫຼັງກະງາມໆເນາະພີ່ນ້ອງເນາະ. ທັງຮອບບ້ານຂອງເພິ່ນນະ ຄືແບບວ່າເທຄອນກຣີດຮອບບ້ານເລີຍພີ່ນ້ອງ. ສາວຕຸກນະມັກບ້ານຂອງເພິ່ນ ແບບບ້ານຂອງເພິ່ນເນາະພີ່ນ້ອງ ແບບວ່າມັນສະອາດຫູສະອາດຕາດີເນາະພີ່ນ້ອງ. ສາວຕຸກເອງກະຕິດຕາມເພິ່ນມາໂດຍຕະຫຼອດເນາະພີ່ນ້ອງ. ສາວຕຸກຊື່ນຊົມໃນຄວາມເກັ່ງ ໃນຄວາມສາມາດຂອງເພິ່ນເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງເນາະ. ເປັນຄລິບທີ່ນ້ອງນຸດຊີສາວລາວ ເພິ່ນມາອະທິບາຍໃຫ້ຟັງເນາະພີ່ນ້ອງວ່າ ເປັນຫຍັງເພິ່ນຄືຕ້ອງໃຊ້ພາສາໄທ ເວົ້າພາສາໄທເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເດີ. ກ່ອນອື່ນໝົດ ສາວຕຸກເອງກໍຕ້ອງຂໍອະນຸຍາດນຳເຈົ້າຂອງຄລິບ ນັ້ນກໍຄືນ້ອງນຸດຊີສາວລາວເນາະພີ່ນ້ອງ ທີ່ຈະເອົາຄລິບນີ້ລົງມາເຜີຍແຜ່ຕໍ່ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ເປັນຄົນລາວ ທຳໄມໄມ່ພູດພາສາລາວ? ເປັນຄົນລາວ ເປັນຫຍັງຄືໄປເວົ້າພາສາໄທ? ແລ້ວກໍມີແບບພູດວ່າ ຂາຍຊາດ ລືມຊາດ ລືມບ້ານ ລືມເມືອງ ລືມພາສາລາວ ເປັນຄົນບໍ່ດີ ວ່າຊັ້ນ. ການທີ່ເຮົາພູດພາສາໄທອະ ຢາກຈະບອກໄວ້ຕົງນີ້ເລີຍນະ ໜຶ່ງເລີຍ ນຸດໄປຮຽນທີ່ໄທ ນຸດໄປເຂົ້າຮຽນທີ່ໄທ ນຸດຕ້ອງໄປຝຶກຂຽນພາສາໄທ ຕ້ອງໄປອ່ານພາສາໄທ ເວລາໄປຮຽນຕ້ອງພູດ ຕ້ອງພຣີເຊັນ ເຂົ້າໃຈໄໝ? ເຮົາກໍຢາກຈະພູດ ຢາກຈະພຣີເຊັນອອກມາໃຫ້ມັນດີ ຢາກຈະພູດໃຫ້ມັນຄ່ອງ ຢາກຈະອ່ານໃຫ້ມັນຊັດໆ ຢາກຈະພູດໃຫ້ມັນຊັດໆ ແລ້ວເວລາທຳຄລິບອອກມາເນີ້ຍ ສ່ວນມາກເນີ້ຍນະ ຄົນທີ່ຕິດຕາມນຸດອະ ຈະເປັນຄົນໄທທັງນັ້ນເລີຍເນາະ ແລ້ວເວລາພູດອອກມາເນີ້ຍ ເຮົາກໍຈະຢາກສື່ສານອອກມາໃຫ້ຄົນຟັງເຂົ້າໃຈທີ່ສຸດ ໃຫ້ຄົນຟັງຟັງແລ້ວຮູ້ສຶກວ່າ ເຮີ້ຍ ເຂົ້າໃຈອະ ພູດແລ້ວເຂົ້າໃຈ ອະໄລຢ່າງເງີ້ຍ ແລ້ວເຂົາກໍໄມ່ໄດ້ວ່າດ້ວຍວ່າ ເຮີ້ຍ ເຮົາທຳໄມຕ້ອງໄປພູດພາສາເຂົາອະເນີ້ຍ ຂະໜາດເຂົາເປັນເຈົ້າຂອງພາສາ ເຂົາຍັງໄມ່ພູດອະໄລໃຫ້ເຮົາເລີຍ ແຕ່ທຳໄມຄົນລາວດ້ວຍກັນອະ ເຖິງພູດໃຫ້ດ້ວຍກັນແບບນີ້ອະ ເຖິງມາດ້ອຍຄ່າກັນ ແລ້ວກໍດູຖູກກັນ ວ່າໃຫ້ກັນອະ ທຳໄມເຖິງຍັງມີຄວາມຄິດລ້າຫຼັງແບບນີ້ຢູ່ອະ ແລ້ວກໍໄປອະຄະຕິກັບຄົນທີ່ແບບພູດພາສາໄທ ບອກວ່າເຂົາກະແດະ ເຂົາລືມຊາດ ເຂົາຂາຍຊາດ ເຮີ້ຍ ຂາຍຊາດແລ້ວກູໄດ້ກີ່ບາດອະ ກູໄດ້ຈັກບາດ ກູຂາຍອີ່ຫຍັງແດ່ ກູເອົາຮາບດິນຮາບອັນນັ້ນໄປຂາຍ ວ່າໄປຂາຍຕອນໃດ ກູຂາຍຕອນໃດ ຂາຍຊາດຕອນໃດ ຢາກຊິເວົ້າໃຫ້ຟັງເນາະ ເວົ້າແລ້ວມັນກະຂຶ້ນ ແລ້ວພາສາໄທອະ ມີປະໂຫຍດກັບເຮົາມາກໆເລີຍນະ ຈະບອກໃຫ້ ເວລາທີ່ເຮົາໄປເສີດຫາຂໍ້ມູນ ເວລາທີ່ເຮົາຢາກຈະຮູ້ອະໄລອະ ເຮົາໄປເສີດດູເລີຍ ເອົາພາສາລາວພິມເຂົ້າໄປເລີຍ ໄມ່ຂຶ້ນນະຄະ. ໄມ່ໄດ້ຈະວ່າພາສາຂອງຕົວເອງອະໄລ ແຕ່ຄືຢາກຈະບອກວ່າ ພາສາໄທມັນມີປະໂຫຍດກັບເຮົາ. ເຮົາຢາກຈະຮຽນຮູ້ ເຮົາຢາກຈະພິມຖືກ ຢາກຈະພູດຄ່ອງ ຢາກຈະອ່ານອອກຂຽນໄດ້ ກໍເລີຍຈະພະຍາຍາມພູດພາສາໄທ ເພື່ອຈະເອົາໄປເສີດຫາຂໍ້ມູນ. ເຮົາຢາກຈະຮຽນຮູ້ ເຮົາຢາກຈະພັດທະນາຕົວເອງອະ. ແລ້ວຄຸນນະ ພັດທະນາບ້າງຕົວເອງອະ ຢ່າຢູ່ແຕ່ຖ້ຳ ຢ່າຄິດແຕ່ລົບ. ໃຫ້ສີໃຫ້ໃຄ ພູດພາສາໄທແລ້ວມັນທຳໄມອະ? ມັນກໍໄມ່ໄດ້ມີອະໄລເສຍຫາຍ ທັງໆທີ່ເຮົາສື່ສານອອກມາ ບາງທີກໍເປັນປະໂຫຍດກັບໃຄບາງຄົນດ້ວຍຊ້ຳ. ເຮົາໄມ່ໄດ້ໄປພູດໃສ່ຮ້າຍປ້າຍສີ. ນີ້ແຫຼະພີ່ນ້ອງ ກະຈະເປັນປະມານນີ້ເນາະພີ່ນ້ອງ. ຄືນ້ອງນຸດຊີສາວລາວ ເພິ່ນກະໄດ້ອອກມາອະທິບາຍໃຫ້ຟັງເນາະພີ່ນ້ອງ ວ່າເຫດຜົນທີ່ເພິ່ນຕ້ອງໃຊ້ພາສາໄທ ເວົ້າພາສາໄທເປັນຫຼັກນະ ຍ້ອນຫຍັງ? ເຫດຜົນກໍຄື ເພິ່ນໄປໃຊ້ຊີວິດຢູ່ທີ່ປະເທດໄທ ໄປຮຽນຢູ່ທີ່ປະເທດໄທເນາະພີ່ນ້ອງ. ການພຣີເຊັນງານທຸກສິ່ງທຸກຢ່າງກໍຄືຕ້ອງໃຊ້ພາສາໄທທຸກຄຳເນາະພີ່ນ້ອງເນາະ. ເພິ່ນກໍເລີຍຕ້ອງເວົ້າພາສາໄທ ພູດພາສາໄທເປັນຫຼັກເນາະພີ່ນ້ອງເນາະ. ສຳລັບສາວຕຸກເນາະພີ່ນ້ອງ ການເວົ້າພາສາໄທ ການພູດພາສາໄທນີ້ ມັນບໍ່ແມ່ນເລື່ອງທີ່ເສຍຫາຍເນາະພີ່ນ້ອງເນາະ, ເປັນເລື່ອງທີ່ດີ ແລະ ເປັນສິ່ງທີ່ດີຕໍ່ເດັກນ້ອຍລາວໃນສະໄໝນີ້ດ້ວຍຊ້ຳເນາະພີ່ນ້ອງ. ເພາະວ່າເດັກນ້ອຍສະໄໝນີ້ກໍຄື ເຖິງຕອນນີ້ເຂົາເຈົ້າຈະຢູ່ທີ່ປະເທດລາວ ແຕ່ວ່າໃນອະນາຄົດນະ ຄືເຂົາຕ້ອງໄປທຳງານຢູ່ທີ່ປະເທດໄທຢູ່ແລ້ວເນາະພີ່ນ້ອງ. ຮຽນຝຶກເວົ້າ ຮຽນຂຽນໃນຕອນນີ້ກະບໍ່ໄດ້ ແບບວ່າບໍ່ໄດ້ເສຍຫາຍອີ່ຫຍັງເນາະພີ່ນ້ອງ. ຖາມວ່າເຮົາຮຽນພາສາໄທແລ້ວເຮົາລືມພາສາລາວບໍ່? ກະບໍ່ແມ່ນເນາະພີ່ນ້ອງ. ພາສາຂອງເຮົາ ເຮົາກະຮັກເນາະພີ່ນ້ອງເນາະ. ຄືເຮົາຮຽນໄປທັງສອງພາສາກະເປັນເລື່ອງທີ່ແບບວ່າດີຕໍ່ຕົນເອງເນາະພີ່ນ້ອງ. ຄືແບບວ່າພາສາໄທນີ້ເປັນສິ່ງທີ່ແບບວ່າຄົນທົ່ວໂລກນະຍອມຮັບ, ຄົນທົ່ວໂລກຕ້ອງການເນາະພີ່ນ້ອງ. ຢ່າງເຊັ່ນຢູ່ທີ່ແຖວຕ່າງປະເທດ ເຂົາເຈົ້າກໍຍັງມີຮຽນພາສາໄທເນາະພີ່ນ້ອງເນາະ, ຮຽນເພື່ອຢາກມາທຳງານຢູ່ທີ່ປະເທດໄທ ຫຼືຢາກມາທ່ຽວຢູ່ທີ່ປະເທດໄທເນາະພີ່ນ້ອງ. ຢ່າງເຊັ່ນ ຄືແບບວ່າຖ້າວ່າທຽບໃສ່ປະເທດລາວ ກໍຄືຢູ່ທີ່ປະເທດລາວນະ ຄືໃຊ້ພາສາໄທເປັນຫຼັກເນາະພີ່ນ້ອງ. ຖາມວ່າການເວົ້າການຈາບໍ່? ກໍບໍ່ແມ່ນເນາະພີ່ນ້ອງ. ຢູ່ໃນໂລກໂຊຊຽວເນາະພີ່ນ້ອງເນາະ ຫຼືຢູ່ໃນໂລກໂຊຊຽວ ຫຼືວ່າຢູ່ໃນໂທລະສັບເນາະພີ່ນ້ອງເນາະ. ການໃຊ້ໂທລະສັບກໍຄືແບບວ່າມີພາສາໄທນະເປັນຫຼັກເນາະພີ່ນ້ອງ. ຢ່າງເຊັ່ນແບບວ່າເຮົາຕ້ອງການ ເຮົາຢາກຮູ້ອີ່ຫຍັງ ເຮົາຕ້ອງການຢາກຟັງຫຍັງ ຫຼືຢາກຮູ້ຫຍັງ ຄືເຮົານະຈະເສີດເຂົ້າໄປ ກໍເສີດເປັນພາສາໄທເນາະພີ່ນ້ອງ. ອັນນີ້ແຫຼະພີ່ນ້ອງ ຄືແບບວ່າພາສາໄທນະສຳຄັນ ແລ້ວກະພາສາໄທນະເປັນສິ່ງທີ່ບໍ່ໄດ້ເສຍຫາຍອີ່ຫຍັງເລີຍເນາະພີ່ນ້ອງເນາະ. ແລະ ທາງປະເທດໄທ ຄົນທີ່ເພິ່ນເປັນເຈົ້າຂອງພາສາຢູ່ແລ້ວເນາະພີ່ນ້ອງ ເພິ່ນກໍຍັງບໍ່ເຄີຍຫ້າມໃຫ້ປະເທດລາວນະມາໃຊ້ພາສາຂອງເພິ່ນເນາະພີ່ນ້ອງ. ເພາະສະນັ້ນກໍເຮົາເປັນຄົນລາວດ້ວຍກັນເນາະພີ່ນ້ອງ ເຮົາກໍຄວນສົ່ງເສີມໃຫ້ກັນໄປໃນທິດທາງທີ່ດີເນາະພີ່ນ້ອງ. ຄືຢ່າງເຊັ່ນເຮົາເຫັນທາງຢູທູບເບີລາວເນາະພີ່ນ້ອງເນາະ ທີ່ເພິ່ນໄປທຳງານຢູ່ທີ່ປະເທດໄທ ຫຼືໄປຮຽນຢູ່ທີ່ປະເທດໄທໃນສະໄໝນີ້ເນາະພີ່ນ້ອງ. ບໍ່ໄດ້ມີແຄ່ນ້ອງນຸດຊີເນາະພີ່ນ້ອງເນາະ ກໍມີຫຼາຍໆຄົນເນາະພີ່ນ້ອງ ທີ່ຕອນນີ້ເພິ່ນເອງກະແບບວ່າຄ່ອນຂ້າງໄປຮຽນຢູ່ທີ່ປະເທດໄທນະ ກະຄ່ອນຂ້າງຫຼາຍເນາະພີ່ນ້ອງ. ເຮົາກໍຄວນຈະສົ່ງເສີມເຊິ່ງກັນແລະກັນເນາະພີ່ນ້ອງເນາະ. ຄວນຈະຊື່ນຊົມຄວາມເກັ່ງຄວາມສາມາດຂອງເຂົາເຈົ້າມາກກວ່າເນາະພີ່ນ້ອງ. ບໍ່ຄວນມາຫາວ່າເຂົາເຈົ້ານະເປັນຄົນທີ່ແບບວ່າໄປຮຽນຢູ່ທີ່ປະເທດໄທ ໄປອາໄສຢູ່ທີ່ປະເທດໄທ ເວົ້າພາສາໄທ ຮຽນພາສາໄທແລ້ວໄປຫາວ່າເຂົາລືມຊາດແບບນີ້ນະພີ່ນ້ອງ. ບໍ່ແມ່ນເລີຍເນາະພີ່ນ້ອງເນາະ. ເຂົາເຈົ້າແຄ່ຢາກພັດທະນາຕົວເອງໄປໃຫ້ໄກກວ່ານີ້ ກໍແຄ່ນັ້ນເນາະພີ່ນ້ອງເນາະ. ເຮົາເປັນຄົນລາວດ້ວຍກັນ ເຮົາກໍຄວນຈະສົ່ງເສີມ ແລະກໍຊື່ນຊົມໃນຄວາມເກັ່ງຂອງເຂົາເຈົ້າມາກກວ່າເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ອັນນີ້ກໍຄືຄວາມຮູ້ສຶກຂອງສາວຕຸກເນາະພີ່ນ້ອງ ແລະຄວາມຄິດເຫັນຂອງສາວຕຸກທີ່ເຫັນຄົນລາວເວົ້າພາສາໄທ ພູດພາສາໄທແລ້ວ ສາວຕຸກຮູ້ສຶກຍິນດີ ແລະກະດີໃຈນຳເຂົາເຈົ້າເນາະພີ່ນ້ອງ ທີ່ເຂົາເຈົ້ານະເກັ່ງ ແລະກະສາມາດແບບວ່າພັດທະນາຕົວເອງໄປໄກ ຢ່າງເຊັ່ນນ້ອງນຸດຊີສາວລາວເນາະພີ່ນ້ອງເນາະ. ອັນນີ້ກໍຄືຄວາມຄິດເຫັນຂອງສາວຕຸກ ແລະຄວາມຮູ້ສຶກຂອງສາວຕຸກເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.